ມື້ນີ້ກໍຊິພາກັນເດີນທາງໄປຈັງຫວັດມຸກດາຫານ. ກ່ອນຊິໄປຈັງຫວັດມຸກດາຫານ ກໍພາກັນແວະເຕີມພະລັງຢູ່ບ້ານຄຳມະໂຫນກ່ອນ ເພາະວ່າກອງທັບມັນຕ້ອງເດີນດ້ວຍທ້ອງ. ຄັນມີເຕີມພະລັງ ສອງແຝດເພິ່ນກໍຊິໂມໂຫຫິວ. ນ້ອງສະໝາຍກັບພໍ່ເພິ່ນກໍພາກັນກິນກ໋ວຍຕຽວ, ສ່ວນເອື້ອຍມິນກັບນ້ອງໂມເມກັບປ້າໄໝກໍຊິພາກັນກິນເຂົ້າມັນໄກ່. ຫຼັງຈາກເຕີມພະລັງແລ້ວ ກໍພາກັນຕົງໄປທີ່ໂຮງໜັງໂຣບິນສັນມຸກດາຫານເລີຍ. ຄັນໄດ້ສັນຍາກັບເພິ່ນແລ້ວ ກໍຕ້ອງໄດ້ພາເພິ່ນມາ, ຄັນມີພາມາກໍຊິພາກັນເງາະ. ໜັງທີ່ພາເພິ່ນມາເບິ່ງກໍຄື ສັບປະເລີ 2 ເນາະ. ຄ່າບັດຫ້າຄົນກະໜຶ່ງໃບເທົ່າ, ປັອບຄອນກັບນ້ຳກະໜຶ່ງເບີໂມ. ເອື້ອຍມິນເພິ່ນກໍຊິເປັນຜູ້ຈັດການເລື່ອງໂຕໜັງ, ຜູ້ເພິ່ນເຮັດເປັນກວ່າໝູ່. ປຶບປັບປຶບປັບໂລດ ລູກສາວກົກຂ້ອຍ. ໄດ້ໂຕໜັງກໍພາກັນດີເຈີວ່າຊັ້ນ ສອງເອື້ອຍນ້ອງ ສາມເອື້ອຍນ້ອງ. ໄດ້ໂຕໜັງແລ້ວ ສິ່ງທີ່ຂາດບໍ່ໄດ້ກໍຄືເຄື່ອງດື່ມກັບປັອບຄອນ ຜູ້ລະແກ້ວໃຫຍ່ໆຈຸກໆໄປເລີຍ. ແຕ່ວ່າແກ້ວນ້ຳກໍມີຕົງປົກປານເລີ ເພາະວ່າມາເບິ່ງສັບປະເລີ 2 ແຕ່ວ່າໄດ້ແກ້ວນ້ຳຂອງໜັງເລື່ອງກິ່ງແກ້ວ. ເອົາ ໂຮງໜັງຕັ້ງແຕ່ 4 ໂມງເຊົ້າ ຈົນເວລາອອກຈາກໂຮງໜັງກໍ 2 ທຸ່ມ 30. ໜັງສັບປະເລີ ມັນກໍເຮັດໃຫ້ເຮົາຮູ້ລົດຊາດໃນການໃຊ້ຊີວິດ ວ່າເຮົາຕ້ອງທຳດີກັບຜູ້ເລີ, ຄວນຮັກສານ້ຳໃຈຜູ້ເລີ, ຕ້ອງມີຊີວິດຢູ່ຕໍ່ເພື່ອຜູ້ເລີ. ສະໜຸກຫຼືວ່າມີສະໜຸກ ມັນກໍຂຶ້ນຢູ່ກັບຜູ້ມັກ. ແຕ່ສຳລັບຄອບຄົວຂ້ອຍແລ້ວ ທຸກຄົນກໍຕອບເປັນສຽງດຽວກັນວ່າ ສັບປະເລີ ມັນກໍຕ້ອງມີພາກ 3 ອີກຕໍ່ໄປ.